ພໍມາເຖິງວັນງານຈິງໆ ແລ້ວຮູ້ສຶກໄງບ້າງຄັບ? ເປັນຄົນທີ່ເອີ້ນວ່າມີປະສົບປະການດ້ານການນັ້ນນີ້ ຖືວ່າບໍ່ມີບັນຫາ ກໍປົກກະຕິທຳມະດາ. ຄັບ. ແຕ່ຊິຕື່ນເຕັ້ນບ່ອນວ່າຢ້ານແຕ່ຄວາມເທກແຄ ຄວາມຄົນຕ້ອນຮັບບໍ່ໄດ້ດີປານໃດ. ແຕ່ໃນເມື່ອເຮັດອັນນີ້ກໍມີຄວາມພູມໃຈ. ຄັບ. ພູມໃຈແທ້ໃດ. ແຕ່ວ່າພີ່ນ້ອງທາງຝັ່ງໄທທີ່ຍົກພົນມາທາງຝັ່ງລາວ ຖືວ່າຄັ້ງນີ້ເປັນຄັ້ງແລກ. ແມ່ນ. ສາມາດທຳແບບນີ້ໄດ້ຍັງໄງ ເຖິງພາພີ່ນ້ອງຄົນໄທມາທີ່ນີ້ໄດ້ຂະໜາດນີ້? ດ້ວຍຈຸດມຸ່ງໝາຍ. ຄັບ. ແລ້ວກະດ້ວຍຄວາມມັກຮັກວ່າຊັ້ນຊະ. ຄັບ. ຂໍພຽງທີ່ວ່າຈະເຮັດຈັ່ງໃດກໍຢ່າ ຂໍໃຫ້ມັນເອີ້ນວ່າເກີດອັນນີ້ໃຫ້ມັນໄດ້ສູງສຸດເທົ່ານັ້ນ. ຄັບ. ຈະທຳທຸກ ເອີ້ນວ່າຊິທຸ່ມເທທຸກຢ່າງ ກໍຄືທ່ານເຫັນທີ່ຜ່ານມາ ເຮົາເອົາຄວາມສະບາຍ ຢາກໃຫ້ມັນຖືວ່າໄດ້ໝາກຜົນດີໆ ແລ້ວກໍຖືວ່າພາກັນທຸກ. ຄັບ. ເພາະວ່າເຮົາກະເອີ້ນວ່າເປັນຜູ້ໜຶ່ງໃນຕົວແທນຂອງຄົນລາວ. ຄັບ. ຢາກຕ້ອນຮັບແຂກຕ່າງດ້າວທ້າວຕ່າງແດນມາໃນ ສປປ ລາວ ແບບຊັ້ນເນາະ. ຄຳຖາມວ່າຊິມີອີກບໍ່? ແນ່ນອນຕ້ອງມີ. ຄັບ. ທຸກຢ່າງມັນຕ້ອງມີ ບໍ່ມີມື້ສິ້ນສຸດດອກ. ຖ້າວ່າເຮົາໄຕ່ເຕົ້າ ເຮົາກ້າວໄປສູ່ຈຸດນັ້ນ ຊິມີໄປເລື້ອຍໆ. ແຕ່ ນະ ເວລານັ້ນຊິຂໍບອກອີກຊ່ວງໜຶ່ງ ໂອກາດມັນຕື່ມເນາະ ເພື່ອຊັດເຈນ. ຊິເວົ້າກ່ອນມັນຢ້ານມັນຜິດພາດ ຈັ່ງໃດວ່າ ໂອ້ ຊິຈັດບໍ່ຈັດ ມັນ ແຕ່ວ່າຊິ ແນ່ນອນຕ້ອງມີ. ຄັ້ງໜຶ່ງມີ ຕ້ອງມີຄັ້ງສອງ.